ନୂଆପଡ଼ା ଜିଲ୍ଲା ସେନାପଲ୍ଲୀ ବ୍ଲକ ଅନ୍ତର୍ଗତ ସାଲେବିଡ଼ି ଗ୍ରାମରେ ଷୋହଳପୁର ନାମଯଜ୍ଞ ଧୁମଧାମରେ ପାଳନ ହୋଇଯାଇଛି ଓ ଆଜି ନାମ ସମାପନ ହୋଇଯାଇଛି। ନାମ ସମାପନରେ ଗ୍ରାମର ଶତାଧିକ ଶ୍ରଦ୍ଧାଳୁ ଯୋଗଦେଇ ନାମ ସମାପନ ଶ୍ରୀକୃଷ୍ଣଙ୍କ ପ୍ରତିମୂର୍ତ୍ତିରେ ଘର ଘର ବୁଲି ପୂଜାର୍ଚ୍ଚନା କରିଥିବା ବେଳେ ସମସ୍ତଙ୍କ ମନେ ରହିଛି ଭକ୍ତି ଭାବନା ଓ ଶାନ୍ତିର ପ୍ରତୀକ। ତେଣୁ ସବୁ ବର୍ଷ ପରି ଏ ବର୍ଷ ମଧ୍ୟ ଷୋହଳପୁର ନାମଯଜ୍ଞ ସହିତ ରଙ୍ଗ ଖେଳର ଆୟୋଜନ କରାଯାଇଥିଲା। बोर्डेन ज्योतिरामन सागर रिपोर्ट अंचलिक टीवी। प्रत्येक वर्ष गाँववासी समस्त मिसिकिना एकाठी मिसिकिना समस्त पालन करसु खूब खुशी रे आनंद भी लेसु समस्ते। प्रत्येक वर्ष हमें सहल पहरी भी करसु और लास्ट रे समस्त गाँववासी एकाठी होकिना समस्त होली खेलसु। एटा सिर्फ होली रो पर्व नहीं, समस्त गाँववासी एका मिसिकिना एकतार पर्व है। समस्त एका मिसिकिना हमें एकजुट रो गोटे संकेत देसु कि हम समस्त एक बनी।